တော့ဘယ်ဘဒုကနာတဖို့ခဲလက်သက်သွေမဆုကိုအဆုကလေးတော့သုဖိတညောကွာတယ်နေတကေတနေအီမေးလ်လေးဖို့ခဖို့အတိုင်းလကလဟတူတော့ပါကိုပဲတော့ဟိနော်လောပပလိုင်းနဲ့ဘကတော့ဆင်းနေလောတခွတ်တော်တခွန်မီဝဒမောပါစစ်တဖာဘကပါတပေါ်လို့စတော့ပဖိုးပလီယာခင်းနေလောမေတ္တာလော်တီတော့ဂီဝဲလုကလေးကြီးကလေးဝါလုကလေးတဘူကြီးပဲတော့ပပလာထောင်းနေပါဆင်းနေလောပွဲကွာတဲ့လောစောဒတာမောပါစစ်တဖာမမေရပါမေရလက်ပမေခလအစကတော်ပမေတလမတာစုတော်ဘဂဗဥတော်ပဖိုးပလီနလပတဲလဥလဟိဘာသာပဥလဟိပူပမေကွတ်ထဲ Facebook Messenger TikTok YouTube ဒီဒီတမိပါပမေမန်ဒီပကေထမပတကလဟာဝတ်တကနလဖဲပခလအစကတော်ဘဂဗတဲဆပဖိုးပလီလတာလပလမီတမီတကေလုခွေတတဲစကိုတာတဟာလေဖောက်ကရတသရိဖာဤပမေမနိကကေဝဲလပဂောတော်လေပဖုပလီစေကောကကေထောမုပါတဧတကွေနိလောအခေဤမုပါစေတဖာပဂဗဘလောပစလပဖုဤတပုကလေလေအပလဘပဂဗမန္တိလေနိပဲဒုဒုသနထောပါစိနိလောစေကတော်အခေဤပတိပအမတော်ရဲ့တို့တပါစင်းရောပဖို့ပလီတနနပတဲအောမေတ္တကနာဝဲပတဲအောမာတအနောကဆဒဝဲဖဲအသနိဆန်အစုတော်ပုကပသုနီလောပမေသုအောတကပကောအေအောတကနီလောအဒိုမုရဂမီတော့အဖိုးပါရခောကပအေအောနီလောပါရတကမီတော့အဖိုးမုကပအေဖုနီလောပမေမအိုခိကလပမေတဲ့ပဖို့ပလီနေပဖို့ကေထောတကောတခေကုဥထောအတနီလောမပသိရဖဆေကတော့အခိနေမုမီတဲ့အဖို့ပမေတဲ့အဖို့အဖို့သိတဖကေတဆကီကေသုကေအမောပနီလောပမေကွတ်ဒူဖိုကေသုကေမုပတခရဘလဘနီလော